କାଁ କାଁ ପକା ହେଇଛେ? ଆଲୁ ଦିଅ, ଆଲୁ ଦିଅ, ଆଲୁ ଦିଅ। ଦାଦା, କାଁ କାଣା ପକେଇଛ କହ? କେନ୍ତି? ଇଥି? ଇଥି ଇଟା ହଉଛେ ଆମର ମଠା, ମଠାର। ମଠା ଦିଆ ହେଇଛେ। ପହେଲା ଏତିକି ତେଲ୍ ଦିଆଗଲା। ତେଲ୍‌ରେ ଜିରା ଦିଆଗଲା। ଜିରା ପରେ ଆମର କଡ଼ି ପତ୍ତା। କଡ଼ି ପତ୍ତା ଦିଆଗଲା। କଡ଼ି ପତ୍ତା ଆଉ ହରି ମିର୍ଚ। ହେଲା, ତାପରେ ଟମାଟର ଦିଆଗଲା। ଅଦା। ଟମାଟର ପାଚି ଅଦା, ଅଦା। ସରି, ତେଲ୍‌ରେ ଅଦା ବି ଭଜାଗଲା। କଡ଼ି ପତ୍ତା ପରେ ଆମର ଅଦା। ଅଦା ଦିଆଗଲା, ଅଦା ଠେସିକରି। ହେଲା, ତାପରେ ଟମାଟର ଦିଆଗଲା। ଟମାଟର ଭାଜି ସାରିଲା ପରେ ଏଥି ଟମାଟର, ନୁନ୍ ଆର୍ ହଳଦୀ ଦିଆଗଲା, ଯେତ୍କି ତାର ନୁନ୍ ଲାଗ୍ବା କଥା। ତାପରେ ରୁକାଗଲା, ଏଇଟା ଆମର କାଁ କହେସନ୍ କି ବେସନ ମଠା। ବେସନ। ବେସନକେ ଦେଇକିରି ଗୁଲି ଦିଆ ହେଇଥିଲା। ବେସନକେ ଗୁଲି ଦିଆଗଲା ଆମର ମଠା ସାଙ୍ଗେ। ମଠା ସାଙ୍ଗେ ଆଉ ଦିଆଗଲା ଏଇଟା। ତାପରେ ଏଥି ଆଲୁ ଦିଆଯିବା, ବାଇଗଣ ଦିଆଯିବା ଭାଜିକିରି। ଟିକେ ଦେଇଦିଅ, ହେଇଗଲା। ନାଇଁ ଫୁଟଲେ ଭଲ୍ ନାଇଁ ଲାଗେ ଏଇଟା। ଉଠ, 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 ଉଠ। ଉଠେଇ ଦେ, ଉଠ। ଇଥିରୁ କର। ଇଥିରୁ। ଢୁକି ଦିଅ। ଢୁକି ଦିଅ। ମଠା ଦେଇଦେବ, ମଠା ଦିଅ। ମଠା ନା ଗୋଟେ ବୋତଲ ଆଣ। ଆଉ ଗୋଟେ ବୋତଲ ଅଛି। ଦୁଇ ବୋତଲ ଅଛି। ଆଉ ଦୁଇ ବୋତଲ ଅଛି କହୁଛି। କାଇନୁ କାଁ କରୁଥିଲ? କାଲ୍ ରାତି କେତେଟା ବନେ? ରାତି ମୁଇଁ ଧରିକି ଆଇଲି। କାଲ୍ ରାତି ଇଡଲି ବନେଇ ଇଡଲି ଖାଇଲା, କାଁ କରବି? ଏଇଟା ମୁଇଁ ବନେଇ ଦେମା ରେ, ଧରିକି ଯାଅ, ସେନ ଖାଇବ ଅଗିଲାଟା ବୋଇଲେ। ଓ।